5 ᱥᱮᱨᱢᱟ ᱨᱤᱱᱤᱡ ᱚᱝᱜᱚᱱᱵᱟᱰᱤ ᱜᱤᱫᱽᱨᱟᱹ ᱯᱩᱠᱷᱨᱤ ᱫᱟᱜ ᱨᱮ ᱰᱩᱵᱩᱡ ᱜᱚᱡ ᱟᱨ 6 ᱥᱮᱨᱢᱟ ᱨᱤᱱᱤᱡ ᱜᱤᱫᱽᱨᱟᱹ ᱫᱚ ᱠᱚᱴᱚᱠ ᱨᱮᱯᱷᱚᱨ᱾ ᱧᱮᱧᱮᱞᱤᱭᱟᱹ ᱵᱚᱭᱦᱟ ᱠᱚ, ᱢᱤᱥᱨᱟ ᱠᱚ, ᱤᱭᱩᱴᱩᱵᱽ ᱨᱮ ᱡᱟᱦᱟᱸ ᱞᱮᱠᱟ ᱜᱚᱲᱚ ᱯᱮ ᱮᱢ ᱟᱠᱟᱫᱤᱧᱟ, ᱚᱱᱠᱟ ᱜᱮ ᱯᱷᱮᱥᱵᱩᱠ ᱯᱮᱡᱽ ᱨᱮᱦᱚᱸ ᱜᱚᱲᱚ ᱤᱢᱟᱹᱧ ᱯᱮ᱾ ᱯᱷᱮᱥᱵᱩᱠ ᱨᱮ ᱥᱮᱱ ᱠᱟᱛᱮ ᱟᱹᱫᱤᱢ ᱱᱤᱭᱩᱡᱽ ᱥᱟᱨᱪ ᱠᱟᱛᱮ ᱚᱸᱰᱮ ᱦᱚᱸ ᱯᱷᱚᱞᱳ ᱠᱟᱜ ᱯᱮ᱾ ᱱᱚᱝᱠᱟᱱ ᱜᱷᱚᱴᱚᱱ ᱜᱷᱚᱴᱟᱣ ᱟᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱚᱱᱚᱛ ᱨᱮᱱᱟᱝ ᱠᱮᱥᱰᱤᱦᱟᱹ ᱯᱚᱧᱪᱟᱭᱮᱛ ᱠᱷᱮᱰᱤᱭᱟᱯᱚᱥᱤ ᱟᱹᱛᱩ ᱨᱮ᱾ ᱠᱷᱮᱰᱤᱭᱟᱯᱚᱥᱤ ᱟᱹᱛᱩ ᱨᱮᱱᱟᱝ ᱚᱝᱜᱚᱱᱵᱟᱰᱤ ᱥᱮᱱᱴᱟᱨ ᱨᱮ ᱱᱟᱯᱟᱭ ᱛᱮ ᱜᱤᱫᱽᱨᱟᱹ ᱠᱚ ᱡᱚᱢ ᱧᱩ ᱠᱟᱛᱮ ᱴᱷᱤᱠ 12:30 ᱴᱟ ᱨᱮ ᱠᱚ ᱪᱷᱩᱴᱤ ᱞᱮᱫ ᱠᱚ ᱛᱟᱦᱮᱸᱫ᱾ ᱪᱷᱩᱴᱤ ᱵᱤᱫᱟᱹᱞ ᱨᱮ ᱚᱝᱜᱚᱱᱵᱟᱰᱤ ᱣᱟᱨᱠᱚᱨ ᱪᱮ ᱦᱮᱞᱯᱚᱨ ᱩᱱᱠᱩ ᱜᱤᱫᱽᱨᱟᱹ ᱠᱚ ᱚᱲᱟᱜ ᱛᱮ ᱵᱟᱝ ᱤᱫᱤ ᱠᱟᱛᱮ ᱩᱱᱠᱩ ᱫᱚ ᱚᱸᱰᱮ ᱠᱷᱚᱱ ᱜᱮᱠᱚ ᱟᱲᱟᱜ ᱜᱤᱰᱤ ᱜᱚᱫ ᱠᱚ ᱛᱟᱦᱮᱸᱫ᱾ ᱚᱱᱟᱛᱮ ᱛᱤᱱᱟᱹᱜ ᱜᱟᱱ ᱢᱚᱬᱮ ᱛᱩᱨᱩᱭ ᱜᱚᱴᱟᱝ ᱜᱤᱫᱽᱨᱟᱹ ᱥᱚᱲᱚᱠ ᱦᱚᱨ ᱛᱮ ᱵᱟᱝ ᱥᱮᱱ ᱠᱟᱛᱮ ᱵᱟᱹᱫᱽ ᱦᱚᱨ ᱛᱮ ᱠᱚ ᱥᱮᱱᱚᱜ ᱠᱟᱱ ᱛᱟᱦᱮᱸᱫ᱾ ᱟᱨ ᱚᱝᱜᱚᱱᱵᱟᱰᱤ ᱥᱩᱨ ᱨᱮᱜᱮ ᱢᱤᱫᱴᱟᱝ ᱯᱩᱠᱷᱨᱤ ᱢᱮᱱᱟᱜᱼᱟ, ᱡᱟᱦᱟᱸ ᱫᱚ ᱱᱮᱥ ᱜᱮ ᱡᱮᱥᱤᱵᱤ ᱛᱮᱠᱚ ᱞᱟ ᱟᱠᱟᱜᱼᱟ᱾ ᱚᱱᱟ ᱯᱩᱠᱷᱨᱤ ᱨᱮ ᱜᱤᱫᱽᱨᱟᱹ ᱡᱟᱦᱟᱸᱭ ᱧᱩᱨ ᱮᱱᱟᱭ, ᱩᱱᱤ ᱧᱮᱞᱛᱮ ᱟᱨ ᱢᱤᱫᱴᱟᱝ ᱠᱩᱲᱤ ᱜᱤᱫᱽᱨᱟᱹ ᱡᱟᱦᱟᱸᱭ ᱫᱚᱠᱚ ᱢᱮᱛᱟᱭ ᱠᱟᱱᱟ ᱵᱷᱩᱢᱤᱠᱟ, ᱩᱱᱤ ᱚᱣᱟᱨ ᱞᱟᱹᱜᱤᱫ ᱮ ᱥᱮᱱ ᱞᱮᱱᱟ᱾ ᱟᱨ ᱩᱱᱤ ᱡᱟᱦᱟᱸᱭ ᱯᱨᱚᱛᱷᱚᱢᱮ ᱧᱩᱨ ᱞᱮᱱᱟ, ᱡᱤᱵᱚᱱ ᱱᱟᱭᱮᱠ ᱦᱚᱯᱚᱱ ᱥᱩᱵᱷᱚᱢ ᱱᱟᱭᱮᱠ, ᱩᱱᱤ ᱫᱚ ᱚᱸᱰᱮ ᱜᱮ ᱠᱚ ᱚᱣᱟᱨ ᱚᱰᱚᱠ ᱠᱮᱫᱮᱭᱟ ᱟᱨ ᱥᱟᱸᱜᱮ ᱥᱟᱸᱜᱮ ᱢᱮᱰᱤᱠᱟᱞ ᱠᱚ ᱟᱹᱜᱩ ᱠᱮᱫᱮᱭᱟ᱾ ᱢᱮᱰᱤᱠᱟᱞ ᱨᱮ ᱰᱟᱠᱛᱚᱨ ᱟᱛᱨᱟ ᱦᱚᱨ ᱨᱮ ᱵᱚᱸᱜᱟ ᱟᱠᱟᱱ ᱵᱟᱝ ᱜᱚᱡ ᱜᱩᱨ ᱟᱠᱟᱱ ᱢᱮᱱᱛᱮ ᱞᱟᱹᱭ ᱠᱮᱜᱼᱟᱭ᱾ ᱟᱨ ᱡᱟᱦᱟᱸᱭ ᱵᱷᱩᱢᱤᱠᱟ ᱯᱚᱭᱫᱟ, 6 ᱥᱮᱨᱢᱟ ᱨᱤᱱᱤᱡ ᱠᱩᱲᱤ ᱜᱤᱫᱽᱨᱟᱹ, ᱩᱱᱤ ᱫᱚ ᱥᱟᱸᱜᱮ ᱥᱟᱝ ᱜᱷᱚᱥᱤᱯᱩᱨᱟ ᱢᱮᱰᱤᱠᱟᱞ ᱠᱚ ᱨᱮᱯᱷᱚᱨ ᱞᱮᱫᱮᱭᱟ᱾ ᱚᱸᱰᱮ ᱦᱚᱸ ᱟᱡᱟᱜ ᱦᱚᱲᱢᱚ ᱵᱟᱹᱲᱤᱡ ᱜᱮ ᱛᱟᱦᱮᱸ ᱠᱟᱱᱛᱮ ᱥᱟᱸᱜᱮ ᱥᱟᱝ ᱠᱚᱴᱚᱠ ᱛᱮᱠᱚ ᱨᱮᱯᱷᱚᱨ ᱞᱮᱫᱮᱭᱟ᱾ ᱱᱚᱝᱠᱟᱱ ᱫᱩᱠ ᱪᱤᱛᱟᱹᱨ ᱧᱮᱞ ᱧᱟᱢᱚᱜ ᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱠᱷᱚᱱ᱾ ᱟᱨ ᱱᱚᱣᱟ ᱨᱮ ᱟᱹᱛᱩ ᱦᱚᱲ ᱠᱚ ᱞᱟᱹᱭᱮᱫ ᱵᱤᱫᱟᱹᱞ ᱨᱮ ᱚᱝᱜᱚᱱᱵᱟᱲᱤ ᱪᱷᱩᱴᱤ ᱛᱟᱭᱚᱢ ᱜᱤᱫᱽᱨᱟᱹ ᱠᱚ ᱟᱠᱚ ᱚᱲᱟᱜ ᱛᱮ ᱵᱟᱝ ᱤᱫᱤ ᱥᱮᱴᱮᱨ ᱠᱚ ᱠᱷᱟᱹᱛᱤᱨ, ᱚᱱᱟ ᱠᱷᱟᱹᱛᱤᱨ ᱱᱚᱝᱠᱟᱱ ᱜᱷᱚᱴᱚᱱ ᱧᱮᱞ ᱟᱠᱟᱱᱟ᱾ ᱟᱨ ᱚᱱᱟ ᱡᱤᱱᱤᱥ ᱡᱟᱦᱟᱸ ᱟᱠᱚᱨᱮᱱ ᱚᱲᱟᱜ ᱦᱚᱲ ᱡᱟᱦᱟᱸᱭ ᱜᱚᱡ ᱜᱩᱨ ᱮᱱᱟᱭ ᱯᱩᱠᱷᱨᱤ ᱨᱮ ᱩᱱᱩᱢ ᱜᱚᱡ ᱛᱮ, ᱩᱱᱠᱩ ᱨᱮᱱ ᱚᱲᱟᱜ ᱦᱚᱲ ᱦᱚᱸᱠᱚ ᱢᱮᱱᱮᱜᱼᱟ ᱡᱮ ᱡᱩᱫᱤ ᱚᱝᱜᱚᱱᱵᱟᱲᱤ ᱫᱤᱫᱤ ᱟᱨ ᱦᱮᱞᱯᱚᱨ ᱱᱩᱠᱩ ᱜᱤᱫᱽᱨᱟᱹ ᱠᱚ ᱦᱩᱱᱟᱹᱝ ᱚᱲᱟᱜ ᱛᱮᱠᱚ ᱤᱫᱤ ᱞᱮᱠᱚ ᱠᱷᱟᱱ, ᱦᱩᱱᱟᱹᱝ ᱚᱲᱟᱜ ᱠᱚ ᱤᱫᱤ ᱦᱚᱴᱚ ᱠᱟᱫ ᱠᱚ ᱠᱷᱟᱱ ᱱᱚᱝᱠᱟᱱ ᱜᱷᱚᱴᱚᱱ ᱵᱟᱭ ᱧᱮᱞ ᱠᱚᱜᱼᱟ᱾ ᱠᱤᱱᱛᱩ ᱚᱱᱟ ᱡᱤᱱᱤᱥ ᱮ ᱠᱷᱚᱸᱰᱚᱱ ᱟᱠᱟᱫᱼᱟ ᱥᱤᱰᱤᱯᱤᱳ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱯᱨᱮᱢᱚᱞᱚᱛᱟ ᱥᱮᱴᱷᱤ᱾ ᱩᱱᱤ ᱢᱮᱱ ᱦᱚᱪᱚ ᱟᱠᱟᱫᱼᱟᱭ ᱱᱚᱣᱟ ᱫᱚ ᱜᱩᱴᱮ ᱯᱚᱨᱮ ᱨᱮᱭᱟᱜ ᱜᱷᱚᱴᱚᱱᱟ ᱠᱟᱱᱟ᱾ ᱚᱱᱟ ᱠᱷᱟᱹᱛᱤᱨ ᱩᱱᱠᱩ ᱫᱚ ᱚᱲᱟᱜ ᱨᱮ, ᱟᱠᱚᱨᱮᱱ ᱟᱭᱳᱼᱵᱟᱵᱟ ᱠᱚ ᱚᱲᱟᱜ ᱨᱮ ᱵᱟᱝ ᱠᱚ ᱛᱟᱦᱮᱸ ᱠᱟᱱᱟ᱾ ᱦᱮᱞᱯᱚᱨ ᱚᱱᱟ ᱟᱠᱚ ᱚᱲᱟᱜ ᱤᱫᱤ ᱥᱮᱴᱮᱨ ᱦᱚᱴᱚ ᱞᱮᱫ ᱠᱚᱣᱟ᱾ ᱚᱸᱰᱮ ᱠᱷᱚᱱ ᱚᱲᱟᱜ ᱠᱷᱚᱱ ᱠᱚ ᱦᱮᱡ ᱨᱩᱣᱟᱹᱲ ᱟᱠᱟᱱᱟ ᱯᱩᱠᱷᱨᱤ ᱛᱮ ᱩᱢᱩᱜ ᱵᱟᱠᱷᱨᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱡᱷᱚᱞᱚᱠ ᱵᱚᱱ ᱧᱮᱞ ᱞᱮᱜᱮ᱾ ଆଜି ଅଙ୍ଗନବାଡ଼ି ଆସିଥିଲେ ଛୁଆମାନେ, ଚାଉଳ ଦଉଥିଲା ତ ମୁଁ କହିଲି ଅଙ୍ଗନବାଡ଼ି ତ ଆସିଛନ୍ତି, ମୁଁ ଚାଉଳ ପାଇଁ ପଳାଇ କହିଲି, ମୁଁ ପଳାଇଥିଲି। ଆସିଲା ବେଳେ କହୁଛନ୍ତି, ଆସିଲା ବେଳେ ଛୁଟି ହେଇଥିଲା ତ ସେତେବେଳେ ନି। ତାପରେ ଅଙ୍ଗନବାଡ଼ିରୁ ଛୁଆ ଆସୁଥିଲେ, ସେଇଠି ଛୁଆ ଦୁଇଟା ଖସି ପଡ଼ିଥିଲେ ନି। ଆର ଛୁଆ ଦୁଇଟା ନା ତିନିଟା ଥିଲେ। ଜଣେ ଛୁଆ କହିଲା, "ଏଠି ପୁଖରୀରେ ଡୁବିଗନେ, ଡୁବିଗନେ" କହିଲା ବେଳେ ମୁଁ ଦୌଡ଼ି ଚାଉଳ ରଖିଦେଇକିନି ଦୌଡ଼ି ଆସିଲି। ଯାହାର ପୋଖରୀ ସେମାନେ ବି ଦୌଡ଼ି ଆସିଲେ। ତାପରେ ଛୁଆକୁ ଉଠେଇଲେ, ଦୁଇଟା ଛୁଆକୁ, ଝିଅ ଗୋଟେ ପୁଅଟା ଆଉ ଜଣକୁ। ତାପରେ ମେଡ଼ିକାଲ ଆଣିଲା ବେଳକୁ କହିଲେ କି ଡେଥ୍ ହେଇଛି। ଆର ଛୁଆଟା ଟିକେ ଭଲ ଅଛି, ତାକୁ ଘସିପୁରା ପଠେଇ ଦେଇଛେ। ହେଲେ ବି ଦିଦିମାନେ ସେଇ ପୋଖରୀରେ ଯଦି ଆଜି ସେଇ ରାସ୍ତାରେ ଆସିଲେ ନା, ନେଇ ଛାଡ଼ିଥିଲେ ଏମିତି ହେଇଥାନ୍ତା ନାହିଁ। ରୋଡ଼ ରାସ୍ତାରେ ବି ପଠାନ୍ତା। ଆଜି କ'ଣ ପାଇଁ କିନା ରୋଡ଼ ରାସ୍ତାରେ ପଠେଇଲେ ନାହିଁ, ବିଲ ରାସ୍ତାରେ ପଠେଇଲେ। ବିଲ ରାସ୍ତାରେ ପଠେଇଲା ବେଳକୁ ସେଇଠି ଜେସିବିରେ ଖୁଡ଼ା ହେଇଛି, ସେଇଠି ପୋଡ଼ିଦେଲେ। ଆଉ ସବୁଦିନ ସେଇ ରୋଡ଼ ରାସ୍ତାରେ ଯାଆନ୍ତି ବେଳେ ଆମେ ଡାକତେ ବି ଆସୁନି। ଆଉ କାମ ଦିନ ଥାଇକିରି ରୋଡ଼ ରାସ୍ତାରେ ଆସିବେ ତ ପଳେଇ ଆସିବେ ଭାବୁ। ଆଉ ଆଜି ଦେଖିଲା ବେଳକୁ ରୋଡ଼ ରାସ୍ତାରେ ନାଇଁ ଯାଇକି ସେଇ ବିଲ ରାସ୍ତାରେ ଗଲେ। ଯଦି ବା ଗଲେ ସେଇ ଦିଦିଟା ଟିକେ ନେଇକି ଟିକେ ପୋଖରୀଟା ପାର କରିଦେଇଥିଲେ ଏମିତି ହେଇଥାନ୍ତା ନାହିଁ। ସେମାନେ ତ ପାର କରିଲେ ନାହିଁ। ସେଇଠୁ କହିଦିଅନ୍ତି ଖାଇସାରିଲେ ପଳାଅ ଛୁଆ। ସେମାନେ ରିସ୍କ ଛୁଆମାନଙ୍କୁ ନେଇଛନ୍ତି ମାନେ ସେମାନେ ଟିକେ ପହଞ୍ଚେଇବା କଥା। ଯେଉଁ ସାହି ପଟେ ଯେଉଁ ବେଶୀ ଛୁଆ ସେମାନଙ୍କୁ ବେଳେ ନେଇ ଛାଡ଼ନ୍ତି। ଆମର ଟିକେ ଦୂରିଆ ଘରଟା ନା, ଟିକେ ସେମାନେ ନେଇ ଛାଡ଼ନ୍ତି ବି ନାହିଁ। ସେଇଠି ଖାଇସାରିଲେ ପଳାନ୍ତି। ନେଇ ଛାଡ଼ିଥାନ୍ତେ ଏମିତି ହେଇଥାନ୍ତା ନାହିଁ। ଆଉ ଟିକେ ସେଇ ଗାଡ଼ିଆଟା ପାର କରିଦେଇଥିଲେ, ଆଉ ସେମାନେ ନିଜେ ଗଲାକୁ ସେଇଠି ଖସି ପଡ଼ିଛନ୍ତି। ଏଠି ମେଡିକାଲ ଆଣିଲା ପରେ ଡାକ୍ତର କ'ଣ କହିଲେ? ମେଡିକାଲ ଆଣିଲା ବେଳେ ଆମ ଛୁଆଟାକୁ ଡେଥ୍ ହେଇଯାଇଛନ୍ତି ନି କହିଲେ। ଆର ଛୁଆଟା ଟିକେ ଚୁଳୁ ଚାଳୁଛି, ତାକୁ କ'ଣ ମେଡିକାଲ ପଠେଇଲେ କେଜାଣି ମୁଁ ଜାଣିନି। ଏରିଆ ଅଙ୍ଗନବାଡ଼ି କେନ୍ଦ୍ରର ଏଇ ସମସ୍ୟାଟା ହେଇଛି, ଯେଉଁଟାକି ହେଲ୍ପର ଆଉ ୱାର୍କର, ସେ ଗୋଟେ ସାଇଡ଼୍ ହେଲ୍ପର ତାର ଛାଡ଼ିବା ପାଇଁ ଗଲା, ୱାର୍କର ମଧ୍ୟ ଛାଡ଼ିବା ପାଇଁ ଯାଇଛି। ତ ହେଲ୍ପର ଏଇ ଛୁଆମାନଙ୍କୁ ନେଇକରି ଛାଡ଼ି ଦେଇକି ଆସିଲା 1 ବେଳକୁ ଛାଡ଼ି ଦେଇଛି। ତାପରେ କେସ୍ ହେଇଛି ଆଉ ଘରେ ପହଞ୍ଚି ଯାଇକି ଗଲା ପରେ ସେମାନେ ପୁଣି କ'ଣ ହେଇଛି ଆଉ ଘରେ ତାଙ୍କ ଫେରିକି ଯାଉଥିଲେ ବୋଲି ତାଙ୍କ ଗାର୍ଡ଼ିଆନ୍ କହୁଛନ୍ତି। ଆଉ ତାଙ୍କୁ କିନ୍ତୁ ଆଚ୍ଛା, ହେଲ୍ପର ତ ସେଇଆ କହୁଛି, ସେ ପହଞ୍ଚେଇ ଦେଇଥିଲା। ଆଉ ସବୁଦିନ ସେ ପହଞ୍ଚେଇ ଦିଏ। ଆଉ ସବୁଦିନ ବିଲ ରାସ୍ତାରେ ଛାଡ଼ିଦେଲେ, ମେନ୍ ରୋଡ଼ରେ ଯାଇନଥିଲେ, ବିଲ ରାସ୍ତାରେ ଯିବା ଦ୍ୱାରା ସେମାନେ ସେ ପୋଖରୀରେ ପଡ଼ିଗଲେ ବୋଲି ପରିବାର ଲୋକ। ବାହାର ଲୋକ କହୁଛନ୍ତି, ପରିବାର ଲୋକ କହୁଛନ୍ତି। ତ ସେ ତ ହେଲ୍ପର ତ ସେଇଆ କହୁଛି। ହେଲ୍ପର କହୁଛି, ମୁଁ ଛାଡ଼ି ଦେଇକିରି ଆସିଥିଲି, ଛାଡ଼ି ଦେଇକି। କହିବା କଥା, ତାଙ୍କର ପରିବାର ଲୋକ, ବାପା ମା କହୁଛନ୍ତି ଯେ ଛୁଆକୁ ଛାଡ଼ି ନାହାନ୍ତି, ମାନେ ବିଲ ରାସ୍ତାରେ ଯାଉଥିଲେ। ନାଇଁ, ସେ ସବୁଦିନ ଆମେ କହିଛୁ, ମାନେ ଛୁଆମାନଙ୍କୁ, ଯେଉଁ ଛୋଟ ଛୋଟ ଛୁଆ, ତାଙ୍କୁ ଛାଡ଼ିକି ଆସିବା ପାଇଁ। ଆଉ ସେ ହେଲ୍ପର ୱାର୍କର ମଧ୍ୟ ବହୁତ ଭଲ, ସେ ସବୁବେଳେ ମାନେ ଛାଡ଼ିକି ଆସନ୍ତି। ତ ସେ ଛୁଆ ତାଙ୍କ, ମୁଁ ଶୁଣିଲି ଯେ ତାଙ୍କ ମା ବାପା କେହି ବି ନଥିଲେ, ତାଙ୍କ ସାହିର କିଏ ଥିଲେ, ସେ ଘରର ଥିଲେ ବୋଲିକରି ମୁଁ ଶୁଣିଲି। ତ ହୁଏତ ସେମାନେ ଫେରି ଆସିଥିବେ କି କ'ଣ ହେଇଥିବ, ତ ଜାଣି ହେଉନି, ପଚାରି ବୁଝିବି। କିନ୍ତୁ ସେ ତ ପହଞ୍ଚେଇ ଦେଇଥିଲା। ଏଇଟା ଗୋଟେ ପରର କଥା, ଏଇଟା ଗୋଟେ ପରର କଥା, ଏଇ ଯେଉଁ ଇନସିଡେଣ୍ଟଟା ହେଇଛି।